ܫܠܡܐ ܠܘܟܘܢ ܦܪ̈ܓܢܐ ܡܘܚܒ̈ܐ، ܡܢܘܟܘܢ ܝܠܗ ܪܘܢܝ ܐܕܘܪܕ. ܒܗܝܒܝ ܝܘܢ ܕܝܬܘܢ ܟܠܘܟܘܢ ܓܘ ܚܕ ܐܗܘܠ ܪܒܐ ܨܦܝܝ. ܡܐܟ ܕܥܒܝܕ ܗܘܐ ܠܢ promise، ܐܕܝܘܡ ܡܠܦܢܘܟܘܢ ܕܐܟܝ ܥܒܕܝܬܘܢ إيقاع ܕܣܣܟܢܝ. إيقاع ܕܣܣܟܢܝ ܝܠܗ ܗܪ ܡܐܟ ܦܝܕܐ ܝܢ ܫܝܚܢܝ، ܒܣ ܐܝܢܐ ܝܠܗ different speed، ܘܡܨܬ ܡܙܝܕܬ ܡܢܕܝܢ̈ܐ ܝܢ ܡܢܩܨܬ ܡܢܕܝܢ̈ܐ، ܐܢܬ حسب. ܒܣ ܐܝܢܐ ܡܘܕܝ ܝܠܗ، what I mean is، ܝܥܢܝ ܡܘܕܝ ܝܠܗ مقصد كلام ܕܝܝ، ܝܥܢܝ ܡܘܕܝ ܡܥܢܝܐ ܕܨܘܬܝ ܐܢܐ ܝܠܗ same وزن، same quantize, it's only different speed، ܝܥܢܝ سرعة إيقاع. ܦܐ ܝܥܢܝ ܡܐܟ ܕܡܘܕܟܪ ܗܘܐ ܠܢ، ܦܝܕܐ ܝܠܗ 78 speed ܕܝܗ، ܝܢ 80، ܝܢ ܫܝܚܢܝ ܐܝܬܠܢ 98 or 100 or 102، sorry. ܘܣܣܟܢܝ ܐܝܬ ܚܕܟܡܐ ܦܠܚܝ ܠܗ 120، 125، ܐܝܬܢ ܚܕܟܡܐ 130. حسب ܙܡܪܐ ܕܐܟܝ ܝܠܗ ܪܗܬ ܙܡܪ، ܗܘ speed ܐܢܬ ܡܨܬ ܡܬܬ ܠܗ، ܝܥܢܝ ܡܢ 120 ܗܠ 130 ܡܨܬ ܡܛܠܬ ܓܘ speed، ܠܐ ܗܘܐ ܠܘܟ ܟܘ problem ܩܐ ܪܩܕܐ ܝܢ ܩܐ enjoying the music. ܗܕܝܐ ܦܬܠܢ كاميرا ܠkeyboard ܘܡܚܙܢܘܟܘܢ ܕܐܟܝ ܒܥܒܕܚ ܠܗ إيقاع ܕܣܣܟܢܝ. Okay، ܐܝܐ ܝܠܗ PA4X. ܘܗܕܝܐ ܡܫܪܚ ܕܐܟܝ ܥܒܕܚ ܠܗ إيقاع ܕܣܣܟܢܝ. ܡܚܙܚ ܠܘܟܘܢ ܕܐܟܝ ܝܠܗ إيقاع ܕܣܣܟܢܝ. ܒܐܙܚ ܠrecord، ܐܙܚ new. ܡܐܟ ܕܐܡܝܪܢ ܟܠ ܚܕ ܫܩܠ ܫܘܦܐ، ܝܠܗ ܐܘܐ drum، ܝܠܗ ܐܘܐ percussion، ܝܠܗ ܐܘܐ bass، ܐܘܐ ܝܠܗ piano، ܐܝܬܠܢ guitar. ܡܐܟ ܕܐܡܝܪܢ ܐܘܐ guitar ܐܢܐ always ܠܐ ܝܘܢ ܡܘܚܒܠ ܠܗ، ܐܝܢܐ ܠܐ ܝܘܢ ܡܘܚܒܠ ܠܗ، ܒܣ ܐܝܢܐ ܩܕ ܡܚܙܢܘܟܘܢ ܐܝܟܐ ܒܐܙܚ مثلا ܒܫܩܠܚ ܡܢܕܝܢ̈ܐ. ܒܣ ܣܘܕܢܝ ܡܢ ܕܐܢܝ ܕܝܠܗ already ܕܪܝ. Okay، ܗܕܝܐ ܝܘܚ ready ܐܚܢܝ ܩܕ ܥܒܕܚ record. ܡܐܟ ܕܐܡܝܪܝ ܒܥܒܕܚ ܠܗ، ܡܨܚ ܥܒܕܚ ܠܗ 4/4 ܠܚܕ bar، ܘܡܨܚ ܥܒܕܚ ܠܗ 2/4 ܠdouble bar. ܒܘܫ ܣܢܝ ܝܠܗ ܩܐܠܘܟܘܢ. ܘspeed ܕܝܗ ܒܗܘܝܐ ܡܢ 120 ܗܠ 130، ܐܢܬ ܡܛܠܬ speed ܒܟܝܦܘܟ. ܒܣ ܐܝܢܐ ܐܚܢܝ ܡܫܪܚ ܠܗ speed 100 ܩܕ ܡܨܚ ܦܠܚܚ، ܡܨܚ ܣܝܛܪܚ ܠسرعة ܘܠquantize ܕإيقاع. ܐܘܐ ܝܠܗ quantize ܕإيقاع، ܝܥܢܝ ܒܚܙܝܐ ܝܬܘܢ ܠܗ ܝܠܗ double cross. ܐܘܐ ܝܠܗ ܩܕ ܗܘܐ واضح. ܘܗܕܝܐ ܡܫܪܚ ܕܐܟܝ ܦܠܚܚ ܠܗ إيقاع ܕܣܣܟܢܝ. ܐܘܐ kick ܡܣܩܢ ܠܗ ܐܟܐ ܗܕܝܐ ܩܕ ܗܘܐ ܩܡ ܐܝܕܝ ܡܨܢ ܦܠܚܢ octave minus minus ܩܕ ܣܩܠܗ، ܗܘ ܐܟܐ ܝܗܘܐ ܥܒܕ ܠܝ minus minus ܡܛܐ ܠܗ ܠܐܟܐ. Okay، ܗܕܝܐ ܒܫܪܚ ܡܐܟ ܕܡܘܕܟܪ ܗܘܐ ܠܝ ܓܘ ܟܠܗ فيديوهات metro tone، ܓܪܓ ܗܘܐ ܠܗܝܐ ܗܠ ܓܕ ܝܬܒ kick ܕܝܘܟ ܝܢ hi-hat ܝܢ snare ܩܕ ܡܨܬ ܡܚܬ ܠܗ ܟܠܗ ܐܘܪ̈ܚܬܐ. ܗܕܝܐ ܦܩܕܘܢ ܒܚܙܚ ܕܐܟܝ ܦܠܚܚ ܠܗ إيقاع ܕܣܣܟܢܝ. ܚܕ، ܬܪܝ. ܗܪ ܝܠܗ ܡܐܟ ܫܝܚܢܝ exactly، ܒܣ ܐܝܢܐ ܚܕܟܡܐ ܒܥܒܕܚ حركات different ܩܕ ܡܚܙܢܘܟܘܢ ܒܘܫ ܒܣܝܡܘܬܐ ܓܘ إيقاع. ܫܝܚܢܝ ܡܚܝܚ ܗܘܐ ܠܗ، ܫܝܚܢܝ ܡܚܝܚ ܗܘܐ ܠܗ hi-hat ܗܕܟܐ. ܐܘ ܡܚܠܗ ܩܕ ܗܘܐ ܡܪܩܕܢܐ ܒܘܫ ܪܒܐ. ܚܙܐ ܠܘܟܘܢ مثلا ܐܝܢܐ ܡܚܝܠܝ. ܗܕܝܐ ܡܚ ܚܕܟܡܐ percussion ܓܘܗ. ܙܠ ܠܝ ܡܢ ܕܐܘܐ bar ܠܕܐܘܐ bar، ܣܒܒ ܐܘܐ ܝܠܗ drum، مثلا ܐܝܬܠܢ kick ܘhi-hat ܘsnare، ܓܘ ܕܐܘܐ ܐܚܪܢܐ ܐܝܬܠܢ percussion. يلا. ܗܕܝܐ ܡܫܪܢ ܒܚܝܐ. ܥܒܕܚ ܠܗ ܚܕܟܡܐ quantize. ܕܝܗ ܡܕܪܣܚ ܠܗ ܡܐܟ ܕܐܡܝܪ ܗܘܐ ܠܢ ܐܘܐ ܝܠܗ. ܘܗܕܝܐ ܚܕܟܡܐ ܡܚ bass. ܡܐܟ ܕܝܘܢ ܐܡܝܪܐ ܡܘܕܟܪܐ، chord ܓܪܓ ܗܘܐ major. ܝܢ ܗܕܟܐ، ܝܢ ܗܕܟܐ. ܘ C major. ܗܕܝܐ ܡܐܟ ܚܕܟܡܐ piano. ܗܕܝܐ ܡܐܟ ܚܕܟܡܐ guitar. Okay. ܗܕܝܐ ܐܙܠܚ ܥܒܕܚ style edit. ܩܕ ܠܐ ܡܚܚ ܚܕ ܓܗܐ ܚܕ ܐܙܠܚ variation 2، ܘܚܕ ܓܗܐ ܚܕ ܡܫܪܚ ܡܢ بداية، ܠܐ ܒܕ ܥܒܕܚ ܠܗ ܟܠܗ ܐܘ ܫܘܠܐ، ܡܘ ܒܥܒܕܚ؟ ܒܥܒܕܚ style edit، style copy from variation 1 to variation 2، ܝܥܢܝ ܐܘܐ variation 1 ܝܠܗ، ܗܘܚ ܥܒܕܐ copy ܐܘܐ ܩܐ ܕܐܘܐ، ܩܕ ܠܐ ܡܚܚ ܚܕ ܓܗܐ ܚܕ ܡܢ جد وجديد. ܐܙܠܚ ܡܐܟ ܕܐܡܪܢ variation 1 to variation 2، ܐܝܐ ܒܥܒܕܚ ܠܗ all، ܐܦ ܐܝ ܦܝܫܐ all automatically، ܕܫܚ execute. ܗܕܝܐ ܦܠܚܚ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܓܘ ܡܐܟ ܕܐܡܪܝ ܐܘܐ hi-hat، ܐܘܐ hi-hat ܒܫܝܦܢܗ. ܡܚܢ hi-hat ܚܕܬܐ مثلا. تمام ܚܘܠܝ. ܐܟܐ ܒܥܝܢ ܥܒܕܢܗ. مثلا ܓܘ percussion ܡܙܝܕܚ ܚܕ ܡܢܕܝ. ܙܐ ܐܟܐ ܕܚܝܠܐ ܐܘܪܚܐ. ܗܕܝܐ ܒܥܒܕܚ ܠܢ ܚܕ variation ܐܚܪܢܐ ܒܗܘܐ ܚܕܟܡܐ different ܡܢ ܕܐܘܐ. ܚܕܟܡܐ different ܡܢ ܕܐܘܐ، مثلا ܡܐܟ ܕܚܙܐ ܠܗ style copy. ܐܙܠܚ ܡܢ variation 1 to variation 3، ܐܘ ܡܨܚ ܗܘܐ 2 ܥܒܕܚ ܗܘܐ ܠܗ ܩܐ 3، ܘܥܒܕܚ all. ܗܕܝܐ ܡܘ ܒܥܒܕܢ؟ ܒܥܒܕܢ ܚܕ حركة different، ܒܫܝܦܢܗ ܒܐܙܠܚ ܠ variation 3، ܒܚܠܬܐ، ܠܐ ܦܝܫܚ ܓܘ variation 2، ܐܙܠܚ ܠ variation 3 ܠܐܟܐ. ܘܐܘܐ drum ܒܫܝܦܢܗ ܡܬܢ ܚܕ ܡܢܕܝ ܐܚܪܢܐ. ܒܣ ܐܢ ܐܚܪܢܐ ܟܠܗ ܒܫܒܩܢܗ. ܚܕ ܡܢܕܝ ܙܥܘܪܐ ܫܚܠܦܬ ܓܘ إيقاع ܡܒܝܢ ܝܠܗ very different. مثلا ܐܘܐ ܒܫܝܦܢܗ، ܡܚܢ ܚܕ kick ܐܚܪܢܐ. ܙܐ ܠܘܟ. ܗܕܟܐ ܡܚܝܠܝ. ܬܟ، ܕܘܡ ܬܟ، ܕܘܡ ܕܘܡ ܬܟ، ܕܘܡ ܬܟ، ܕܘܡ ܕܘܡ ܬܟ، ܕܘܡ ܬܟ، ܕܘܡ ܕܘܡ، ܕܘܡ. ܒܣ ܗܕܟܐ. Okay. ܐܟܐ ܡܙܝܕܚ ܚܕ ܡܢܕܝ. Okay. ܗܕܝܐ ܒܐܙܠܚ ܥܒܕܚ ܠܗ ܡܐܟ ܕܝܘܢ ܐܡܝܪܐ ܠܘܟܘܢ ܓܘ video ܐܚܪܢܐ ܕܥܒܪܐ، ܡܨܚ ܥܒܕܚ fill 1, fill 2, 3, 4, or break, or ܡܨܚ ܥܒܕܚ intro, ending, whatever، ܐܝܬܠܢ ending، ܐܝܬܠܢ intros. ܗܕܝܐ ܒܥܒܕܚ ܐܚܢܝ break. ܐܚܪܢܐ، ܐܝܐ ܕ intro ܒܫܪܚܢ ܠܘܟܘܢ ܓܘ video ܐܚܪܝܐ ܕܝܠܗ ܒܐܬܝܐ، tomorrow ܕܐܟܝ ܒܥܒܕܢܗ ܩܕ ܡܨܚ ܦܠܚܚ. ܗܕܝܐ ܡܚܚ ܠܗ break ܕܝܢ، ܚܙܚ ܕܐܟܝ ܝܠܗ. مثلا، ܦܠܚܚ ܚܕ ܡܢܕܝ ܗܕܟܐ. مثلا. مثلا. ܙܐ ܠܘܟ؟ ܙܐ ܠܘܟ؟ ܙܐ ܠܘܟ ܕܐܟܝ ܝܠܗ؟ ܡܚܢܗ ܡܢ بداية ܩܕ ܚܙܝܬܘܢ ܠܗ. Okay. ܡܬܚ ܚܕܟܡܐ ܐܟܐ bass. ܐܟܐ ܡܬܚ ܚܕ guitar ܗܕܟܐ، whatever. ܠܐ، ܠܐ ܬܘܠܐ، ܣܒܒ ܐܝܐ ܝܠܗ ܠܗܝܐ. ܕܚܠܬ ܒܣ ܡܟܡܠܢ. Okay. Delete. ܗܕܝܐ ܦܪܩ ܠܢ ܐܘܐ إيقاع، ܡܐܟ ܕܝܢ ܡܘܕܟܪܐ ܒܬ ܐܙܠܚ ܠܕܝܐ، write style، ܡܬܚ ܠܗ ܫܡܐ ܣܣ ܟܢܝ. ܘܣܝܒܚ ܠܗ ܡܐܟ ܕܝܘܚ ܐܡܝܪܐ ܗܘ ܫܘܠܐ ܕܝܘܚ ܥܒܝܕܐ ܠܗ ܟܠܗ ܐܟܐ. ܣܝܒܚ ܠܗ ܣܣܟܢܝ. ܘܗܕܝܐ ܡܫܡܥܢܘܟܘܢ ܡܘܕܝ ܒܥܒܕܢ، ܘܒܚܙܚ ܠܗ ܘܒܫܡܥܚ ܠܗ ܓܘ عزف ܕܐܟܝ ܡܚܝܐ ܝܠܗ. ܗܕܝܐ ܡܐܟ ܕܡܘܕܟܪܝ، ܒܫܡܥܚ ܠܗ إيقاع ܕܣܣܟܢܝ ܕܐܕܝܘܡ ܦܠܚ ܠܢ، ܘܚܙܚ ܠܗ ܓܘ عزف ܡܢ ܕܝܗ، ܝܥܢܝ ܡܚܝܬܐ ܕܐܟܝ ܦܠܛ، ܘܡܐܟ ܕܝܢ ܡܘܕܟܪܐ ܓܘ ܟܠܗ ܒܝܕܝܘ ܘܐܦ ܓܘ ܕܐܘܐ ܒܝܕܝܘ، ܡܕܟܪܢ ܐܢ ܒܝܕܝܘ ܐܫܬܐ ܕܩܕܡ ܡܢܗ ܘܐܘܐ ܐܕܝܘܡ ܕܫܒܥܐ، ܡܕܟܪܢ ܐܘܐ ܫܘܠܐ ܠܐ ܝܠܗ professional، ܘܠܐ ܝܘܢ ܡܠܘܦܐ ܐܢܫ̈ܐ ܕܝܕܥܝ. ܝܘܢ ܡܠܘܦܐ ܬܐ ܐܢܫ̈ܐ ܕܠܐ ܝܕܥܝ، ܘܬܐ ܐܢܫ̈ܐ ܕܝܠܗ ܗܕܐ ܝܠܦܐ. ܘܐܝܐ ܝܠܗ ܒܣ ܡܚܙܘܝܢ ܐܘܪܚܐ، ܠܐ ܝܘܢ ܡܚܙܘܝܐ ܠܘܟ ܕܐܟܝ ܗܘܬ professional. ܡܚܙܘܝܢ ܠܘܟ ܐܘܪܚܐ ܩܕ ܐܢܬ ܝܠܦܬ ܠܗ ܐܘܪܚܐ، ܒܣ ܐܘܪܚܐ ܝܠܦܬ ܠܗ، ܡܨܬ ܗܘܬ professional. ܡܨܬ ܩܡܬ ܥܒܕܐ program، very nice، ܡܨܚ ܐܚܢܝ ܩܡܚ ܝܠܦܐ ܡܢܘܟ. ܦܐ tomorrow ܒܗܘܐ ܠܢ ܒܝܕܝܘ ܕܬܡܢܝܐ، ܝܥܢܝ ܦܪܩܐ ܝܠܗ ܟܠܗ ܣܬܝܠ̈ܬ ܕܡܦܠܚܚ ܠܗ ܐܚܢܝ ܩܐ ܐܘܡܬܐ ܐܬܘܪܝܬܐ، ܘܚܪܬܐ ܒܝܗܒܢܘܟܘܢ ܚܕܟܡܐ معلومات ܐܚܪ̈ܢܐ بالنسبة ܠܕܐܟܝ ܣܝܒܚ ܡܢܕܝܢ̈ܐ، ܕܐܟܝ ܥܒܕܚ load ܡܢܕܝܢ̈ܐ، ܕܐܟܝ ܚܒܛܚ ܡܢܕܝܢ̈ܐ، ܕܐܟܝ ܚܒܛܚ ܩܠܢ̈ܐ، ܕܐܟܝ ܥܒܕܚ level، ܕܐܟܝ ܥܒܕܚ ܚܝܠܐ ܓܘ إيقاع، ܕܐܟܝ ܪܒܐ ܡܢܕܝܢ̈ܐ ܒܫܪܚܢܘܟܘܢ، ܒܣ ܐܝܢܐ I can't promise you guys. I will every day do videos, maybe once a week, maybe twice a week, maybe every two weeks once. ܠܐ ܝܕܥܢ. ܐܚܪܢܐ ܡܢܕܝ ܕܡܨܢ ܐܢܐ ܡܩܕܡܢ ܠܘܟܘܢ، ܡܚܙܢ ܩܐܠܘܟܘܢ. ܗܕܝܐ ܒܫܡܥܚ ܠܗ إيقاع ܡܐܟ ܕܐܡܝܪܝ ܒܗܘܐ speed ܕܝܗ 120 ܗܠ 130. ܐܚܪܢܐ ܐܢܐ ܡܫܪܢ ܠܗ ܒ120. ܡܚܙܢܘܟܘܢ ܕܐܟܝ ܗܘܐ. ܒܣܝܡܐ ܪܒܐ ܠܡܫܡܥܬܘܟܘܢ، ܘܒܣܝܡܐ ܪܒܐ ܠܦܪܓܬܘܟܘܢ، ܘܒܣܝܡܐ ܪܒܐ ܠܝܠܦܬܘܟܘܢ، ܘܒܣܝܡܐ ܪܒܐ ܠܥܕܢܘܟܘܢ ܕܝܬܘܢ ܬܝܒܐ ܡܦܪܘܓܐ ܐܠܝ ܘܚܙܝܐ ܡܘܕܝ ܝܘܢ ܥܒܕܐ. ܘܐܝܐ ܝܠܗ ܟܠܗ ܡܐܟ ܕܐܡܪܝ present from God to you guys. I love you all. Thank you very much. And tomorrow is gonna be the last beat. ܝܠܗ ܓܘܒܪܐ. Tomorrow ܝܠܗ last video about teaching how you make your own beats. ܒܗܘܐ ܚܓܐ ܕܓܘܒܪܐ، ܘܒܥܒܕܢ ܚܕ intro، ܣܒܒ ܠܐ ܝܘܢ ܥܒܝܕܐ ܠܗ ܕܗܝ intro، ܡܚܙܢܘܟܘܢ ܕܐܟܝ ܥܒܕܝܬܘܢ ܠܗ intro، ܩܕ ܒܣ ܕܫܬ ܠܗ ܕܘܓܡܐ ܒܓܢܗ ܩܝܡܐ ܓܘܓܐ. ܘܗܘܝܬܘܢ ܒܣܝܡܐ ܪܒܐ، ܘإن شاء الله ܒܝܠܦܐ ܝܬܘܢ ܡܢ ܕܐܢܐ ܒܝܕܝܘ̈ܬ، ܘܒܥܝܢ ܚܙܢܘܟܘܢ ܒܚܕ مرحلة ܒܘܫ ܡܛܝܬܐ، ܘܡܐܟ ܕܐܡܝܪ ܗܘܐ ܠܝ ܐܢܐ، ܒܥܝܢ ܚܙܢ ܒܝܕܝܘ̈ܬ ܕܐܢܫ̈ܐ ܕܝܠܗ ܒܝܠܦܐ ܡܢ ܕܐܘܐ ܫܘܠܐ ܕܝܘܚ ܡܠܘܦܐ ܠܗ ܐܚܢܝ، ܕܝܠܗ very simple، ܠܐ ܝܠܗ ܚܕ ܡܢܕܝ ܙܚܡܬ. Anyone can do it. If you watch my video carefully، ܡܨܬ ܥܒܕܬ ܠܗ ܡܐܟ ܕܝܘܢ ܐܢܐ ܥܒܕܐ ܠܗ ܗܕܝܐ، ܠܐ ܒܘܫ professional، ܐܚܪܢܐ ܐܢܬ ܡܨܬ ܥܒܕܬ ܠܗ ܓܢܘܟ professional ܓܢܘܟ ܓܢܘܟ. ܐܚܘܢܘܟܘܢ ܙܥܘܪܐ، ܪܘܢܝ ܐܕܘܪܕ.